आम सहित समस्त साक्षात्कार आज श्रीजुक्त डॉक्टर महेश्वर दास आम सहित सीधा सड़क आलोचना करवा जीवनी कौठार आरंभ होता समाज सेवा डॉक्टर लाइन एवं जो समाज जो औषध वितरण जो मागणारे एवं समस्त सेवा किभली भाव दि जाऊँगी सीधा सड़क आलोचना करवा कौ वर्ष आप श्रीक्षेत्रपुरी को आम स्वागत करिया। मु प्रोफेसर डॉक्टर महेश्वर दास बर्तमान मत 74 वर्ष पूर्ण हो 75 होगा जाऊँगी। मु 73 रे पूरी गोपबंधु आयुर्वेद कॉलेज रे नाम लिखेली। सेठी पढ़ी सारा पर मेडिकल अफसर हिसाब से ढेंकानाल महावीर रोड रे जॉइन कली। सेठी वर्षे जॉइन कला पर ड्यूटी कली बैचलर थी एवं सेतिकी बेले दिन राति सेवा करिया परे मु गोपबंधु आयुर्वेद कॉलेज को आसिले डेमोन्स्ट्रेटर होकरी तापर लेक्चरर तापर रीडर तापर प्रोफेसर भाव में नियुक्ति पाइली एवं 2011 रे 58 वर्ष बयस मु रिटायर्ड हेली। तापर छत्तीसगढ़ राजनंद गाँव रे सेठी प्रिंसिपल हिसाब से सेठी रेड होता से कॉलेज को उद्धार करी सेठी सेवा कली। तापर यूपी तापर विभिन्न बरेली ठू आरंभ करी अलीगढ़ पर्यटन विभिन्न कॉलेज रे प्रिंसिपल हिसाब से काम कली। तापर इटाली गली 2013 रे इटाली रे मध्य 9 मास सेठी सेवा कली एवं डाक्टर मानक मेडिकल कॉलेज गुड़ाक आयुर्वेदर प्रतिष्ठा जिते जत्पना चेष्टा कले आयुर्वेद पद्धति रे मूत्र परीक्षा ठू आरंभ करी नाड़ी परीक्षा पर्यंत समस्त रोग को निदान करी सेठी चिकित्सा दवा द्वारा एवं आयुर्वेदर प्रचार प्रसार करने द्वारा बहुत आदृत है एवं से गवर्नमेंट मत ऑनररी डायरेक्टर भाव में इटाली नियुक्ति देइछंदी ता सेवा खुशी लगी सेवा कही दौर WHO सिलेक्शन होकर कैलिफोर्निया रे सेवा करवा रिसर्च कर सुविधा सुजोग पाई तेबे सी तो भारत बाहर सेवा भारत भीतर अनेक स्थान रे मु जाइकरी साइंटिफिक कमिटी रे एवं बोर्ड ऑफ स्टडीज रे विभिन्न एग्जामिनेशन विभिन्न क्षेत्र रे एक्सटर्नल हो जाई योग उपरे मु श्री श्री रविशंकर ठू आरंभ करी आमर बाणी विहार यूनिवर्सिटी रे मध्य योग उपरे PhD भाई करैछि तार मु निजे एक्सटर्नल हो जाई सेवा देछि। ता भितरे मु सबुबले पिलादिन चाहे जे भगवान सहित केमती मिसिबी एवं भगवान गोटे शक्ति प्राप्त करी जनमानसर सेवा कि कर मु अनेक चेष्टा करी एवं से भितर 73 रु अप टू 95 पर्यंत भारत में जिते संस्था अच्छी धर्म संस्था अच्छी सबुटी बुली एवं सबुटी किछि शिखी किंतु तार टॉप को जाई मु देखिली किछि करप्शन देखिली तेणु मु क्या किछि न कही सेठू पलि आसे। किंतु एठी ठाकुर निगमानंद जो चतुर्विध साधना करचंदी मु सेगुड़िक पढ़िला परे एवं भगवान अनुभूति कला परे एठी जो निष्ठापर भाव में निगमानंद आश्रम रे सेवा होउची एवं एठी मते सुजोग मिलला देशी गोमातर प्रोडक्ट रे तार जो गोबर गोमय एवं क्षीर दही घीरे जो प्रकार औषध तैयारी करिबा एवं विभिन्न क्षेत्र में सेवा औषध निर्माण करी सेवा माध्यम रोगी भल करवा। एठी दातव्य चिकित्सालय अच्छी आमर स्वामी श्रीमद डॉक्टर शंकरानंद सरस्वती महोदय से बहुत सदय से बहुत माने उच्च स्तर साधक एवं से निजे गुरु आमको शिक्षा दौरान सबदिन भगवत गीता प्राणायाम योग शिक्षा दौरान प्रत्यह से स्वाध्याय करते एवं सारा भारत को से दिग्दर्शन दौरान सेवा करी पाखे रही निजक सौभाग्य मन करी किसी शिक्षा लाभ करी एठी सेवा करिवार सुजोग मत मिलूची। एठी आयुर्वेद चिकित्सा व्यतिरिक्त मो जीवन में गोटे आनालजिन भी क्या देना एलोपैथी देना आयुर्वेद निष्ठापर भाव में आज 4-6 जन आसते विभिन्न प्रांतर ओडिशार विभिन्न प्रांतर जो रोगी मैंने असाध्य रोगी भल हो पारना से आसुँच मुझे गोटे कथा कहूँ तुम्हें गुरु आश्रित हो एवं गुरुंर आशीर्वाद नियो ये औषध खाओ निश्चय भल हो लोक मैंने अद्भुत प्रकार बहु अनुभूति पाई से ठाकुर को कृपार ही भल हो जाते तेणु हाँ ये आमर विभिन्न समय विभिन्न प्रोग्राम होमती झुलन
ତାଙ୍କର ଜନ୍ମଦିନ ଠାକୁରଙ୍କ ଶ୍ରୀ ଶ୍ରୀ ନିଗମାନନ୍ଦଙ୍କର ଜନ୍ମୋତ୍ସବ ପାଳନ ହେଇଥିଲା। ତା ମାର୍ଚ୍ଚ ଫଗୁଣ ମାସରେ ଆମର ଯେଉଁ ବାର୍ଷିକ ଉତ୍ସବ ହେଇଥିଲା। ବିଭିନ୍ନ ମାସରେ ବିଭିନ୍ନ କଥା ହେଉଛି ଏବଂ ସ୍ୱାମୀଜୀ ପ୍ରତି ମାସରେ ଭାଗବତ ପାରାୟଣ କରୁଛନ୍ତି 7 ଦିନ ପାଇଁ। ସେଇଟା ବହୁତ ଆଦୃତ ହେଉଛି ଏବଂ ଆମକୁ ବହୁତ ଶିକ୍ଷାପ୍ରଦ ହେଉଛି। ଏବେ ସେପ୍ଟେମ୍ବର ମାସ 26 ତାରିଖରୁ ବୃନ୍ଦାବନରେ ସେ 7 ଦିନ ପାଇଁ ଭାଗବତ ପାରାୟଣ କରିବେ। ଆମରି ପୁରୀ ଏହି ସେବା ଏହି ସଂସ୍ଥା ତରଫରୁ ପ୍ରାୟ ଅନ୍ୟାନ୍ୟ 100ରୁ ଉପରେ ଭକ୍ତ ଯିବେ ଏବଂ ସେମାନେ ମଧ୍ୟ ସେଇଠି ରହିକିରି ଭାଗବତ ସପ୍ତାହରେ ବୃନ୍ଦାବନ, ଯାହାକି ସ୍ୱୟଂ ଭଗବାନ ସ୍ୱର୍ଗରୁ ଆଣିକି ଆସଚ କପି ପେଷ୍ଟ କରିଛନ୍ତି। ସେଇ ଯମୁନା ନଥିଲା, କିଛି ନଥିଲା, ସେଇ ବ୍ରଜ ଭୂମିକି ସେ ତିଆରି ନିଜେ କରାଇଛନ୍ତି। ତେଣୁ ସେଇ ଭଗବାନଙ୍କ ପାଖରେ ଆମେ କେମିତି ଶୁଣିପାରିବୁ ଭାଗବତ, ସେଇଟା ମଧ୍ୟ ପ୍ରୟାସ ଚାଲିଛି। ଆଜ୍ଞା, ୟା ଛଡ଼ା ଆଉ ଅନ୍ୟ କ'ଣ ରହିଛି? ହଁ, ପୁରୀ ଟାଉନରେ ବିଭିନ୍ନ ସଂସ୍ଥା ଅଛି, ଯେମିତି RSS ଅଛି, ଯେମିତି ବିଶ୍ୱ ହିନ୍ଦୁ ପରିଷଦ ଅଛି ଏବଂ ପତଞ୍ଜଳିର ଯୋଗ ସମିତି ଅଛି ଏବଂ ଇଲେକ୍ଟ୍ରୋ ହୋମିଓପାଥି ଅଛି, ହୋମିଓପାଥିକ୍ ସାଇନ୍ସ ଅଛି, ଆକୁପ୍ରେସର ସଂସ୍ଥା ଅଛି। ତେଣୁ ମୋତେ ସମସ୍ତେ ଡାକନ୍ତି, କାରଣ ମୁଁ ସବୁ ବିଷୟରେ ଟିକେ ଟିକେ ଠାକୁରଙ୍କ କୃପାରୁ ଜାଣିଥିବାରୁ ଏବଂ ସେମାନଙ୍କୁ ଦିଗ୍ଦର୍ଶନ ଦେଇପାରିବାର ସାମର୍ଥ୍ୟ ରଖିଥିବାରୁ ଠାକୁରଙ୍କ କୃପାରେ ମୁଁ ସେମାନଙ୍କୁ ସହଯୋଗ କରୁଛି ଏବଂ ବିଭିନ୍ନ ସେବା ସଂସ୍ଥାରେ ମୁଁ ନିଜକୁ ନିୟୋଜିତ କରେ ଏବଂ ଅଥକ ଭାବରେ କେମିତି ସେବା କରିପାରିବି। ସ୍ୱାସ୍ଥ୍ୟବାନ ଭାବରେ ମୁଁ ଏପର୍ଯ୍ୟନ୍ତ ନା ଡାଇବେଟିସ୍ ନା ବ୍ଲଡ଼ ପ୍ରେସର ନା କିଛି ହେଇନି। ତେଣୁକରି ଠାକୁରଙ୍କ କୃପାରେ ମୁଁ ସୁସ୍ଥ ଅଛି ଏବଂ ମୁଁ ସେବା କରି ଚାଲିଛି। ଏବେ ରିସେଣ୍ଟଲି ମଙ୍ଗଳା ନଦୀ ଯମୁନା କେମିତି ଥିଲା ସେ ବିଷୟରେ ମଧ୍ୟ ଆମେ ତାକୁ ରିଭାଇଭ୍ କରିବା ପାଇଁ 23 ତାରିଖରେ ମିଟିଂ ରଖିଛୁ ଓ ଆମ ପୁରୀ ଟାଉନର ସମସ୍ତ ବ୍ୟକ୍ତିମାନଙ୍କୁ ଆମେ ନିମନ୍ତ୍ରଣ କରିବୁ। ଗୋଟେ ପଦଯାତ୍ରା କରିକିରି 10 ଲକ୍ଷ ଲୋକଙ୍କର ସିଗ୍ନେଚର ଆଦାୟ କରିକିରି ରାଷ୍ଟ୍ରପତି ଆଉ ପ୍ରାଇମ୍ ମିନିଷ୍ଟରଙ୍କୁ ଦେବୁ। ତେଣୁ ଏଇଭଳି ଭାବରେ ଅନେକ ସେବା, ଜନସେବା, ଯେଉଁଟା ସାମାଜିକ ସେବା, ତ ଖୁସି, ମାନେ ଆକ୍ଚୁଆଲି ତ୍ୟାଗ ଦ୍ୱାରା ହିଁ ସେବା ହୁଏ। ମଣିଷ ଯଦି ନିଜ ଜୀବନ ପାଇଁ ଚିନ୍ତା କରିବ, ସେଇଟା ହେଉଛି ଗୋଟେ ପଶୁ କରୁନି କି, କିନ୍ତୁ ଜୀବନଟା ଅନ୍ୟମାନଙ୍କ ପାଇଁ। ଯେତେବେଳେ ଅନ୍ୟମାନଙ୍କ ପାଇଁ ଜୀବନଟା ବ୍ୟବସ୍ଥିତ ହେବ, ସେତେବେଳେ ସେଇଟା ହେବ ସେବା। ଆଉ ସେ ସେବା ହେଲେ ବାସିବ, ତାର ଓଲଟେଇଲେ ବାସିବ। ମାନେ ସେଇଟା ଆଜି ଆପଣ ଆସିଛନ୍ତି କାହିଁକି ପଚାରିବା ପାଇଁ, କିଛି ନା କିଛି ଅନୁଭୂତି ଶୁଣିଛନ୍ତି, ଜାଣିଛନ୍ତି, ଖବର ନେଇଛନ୍ତି, ତେଣୁକରି ବାଇଟ୍ ନେବା ପାଇଁ ଆସିଛନ୍ତି। ତେଣୁ ସେବା କରି ଚାଲିଲେ ଏବଂ ସେଇଟା ନିଷ୍କାମ ସେବା ହେବା ଦରକାର। କୌଣସି କାମନା ରଖି କିଛି ପ୍ରାପ୍ତି କରିବା ପାଇଁ ସେବା କଲେ ସେବା ସେଇଟା ନୁହଁ। ସେବା ହେଉଛି ନିଷ୍କାମ ସେବା, ପ୍ରଭୁଙ୍କ ସ୍ମୃତିରେ ରହିକିରି ତାଙ୍କରି ସେବା କରିବା, ତାଙ୍କରି ଉଦ୍ଦେଶ୍ୟରେ ଗୋଟିଏ ମଣିଷ ଭଳିଆ ମଣିଷ ହେବା, ଈଶ୍ୱର ପ୍ରାପ୍ତି କରିବା, ମୋକ୍ଷ ପ୍ରାପ୍ତି କରିବା, ବ୍ରହ୍ମରେ ଲୀନ ହେବା। ଏଇ ଯେଉଁ ସାଧନା ଏଇଠି ଆଶ୍ରମରେ ମୋତେ ମିଳୁଛି, ଏଠି ମୁଁ ସାଧନା କରୁଛି ଯେତିକି ସମ୍ଭବ ହେବ। କିନ୍ତୁ ୟାରି ମାଧ୍ୟମରେ ସେବା କରିବା ଦ୍ୱାରା ଗୋଟେ ଆତ୍ମତୃପ୍ତି ମିଳୁଛି, ବହୁତ ବହୁତ ଆନନ୍ଦ ଲାଗୁଛି। ଆଜ୍ଞା, ଯୁବପିଢ଼ିକୁ ମେସେଜ କ'ଣ ରହିବ? ଯୁବକମାନେ ଯଦି ବର୍ତ୍ତମାନ ସମୟରେ ସେମାନେ ଯେହେତୁ ବ୍ରହ୍ମଚର୍ଯ୍ୟ ରକ୍ଷା କରୁନାହାନ୍ତି ଏବଂ ବର୍ତ୍ତମାନ ସମୟରେ ସବୁ ଏକଦମ ଖୋଲାମୋଲା ହେଇଯାଇଛି, ସେମାନେ ବାପା ମାଆଙ୍କର ନିୟନ୍ତ୍ରଣରେ ରହୁନାହାନ୍ତି। ବାପା ମାଆ ମାନେ ମଧ୍ୟ ତାଙ୍କର ଯେତିକି ସମୟ ଦେଇକି ଗୋଟେ ପିଲାକୁ ଗଢ଼ିବା କଥା ଗଢ଼ି ପାରୁନାହାନ୍ତି। ନିଜେ ଆଧ୍ୟାତ୍ମିକ ଚର୍ଚ୍ଚା କରୁନାହାନ୍ତି, ସନ୍ଧ୍ୟାବେଳେ ଭାଗବତ ପଢ଼ୁନାହାନ୍ତି, ସକାଳେ ଠିକ୍ ସମୟରେ ଉଠିକି ତାଙ୍କର ବ୍ରହ୍ମଚର୍ଯ୍ୟ ରକ୍ଷା କରୁନାହାନ୍ତି। ପୁତ୍ରାର୍ଥେ କ୍ରିୟତା ଭାର୍ଯ୍ୟା ଏବଂ ପୁଂନାମ ତ୍ରାୟତେତି, ପୁତ୍ରଟିଏ ପାଇବା ପାଇଁ ଭରତ ଭଳିଆ ଗୋଟେ ପୁତ୍ର ଭାରତରେ ପାଇବା ପାଇଁ ପ୍ରଚେଷ୍ଟା ନ କରି ପଶୁତୁଲ୍ୟ ଜୀବନଯାପନ କରୁଛନ୍ତି ଏବଂ ମିଥ୍ୟାର ଆଶ୍ରୟ ନେଉଛନ୍ତି ଏବଂ ସତ୍ୟ ଭଗବାନଙ୍କ ଆଡ଼କୁ ଉନ୍ମୁଖ ହେଉନାହାନ୍ତି। ଗୋଟେ ଧର୍ମକୁ ଆଖିଠାର ମାରିଲା ଭଳିଆ ପୂଜା ଟିକେ ତୁଳସୀ ଟିକେ ଦେଇ, ପୂଜା ଟିକେ କରିଦେଇ, ଗୋଟେ ଶ୍ଲୋକ ବୋଲି ଦେଇ ଅର୍ଥ ନ ବୁଝି ଏହି ପ୍ରକାର ଆଚରଣ କରିବା ଦ୍ୱାରା ପିଲାମାନେ ତାଙ୍କର ଯୁବପିଢ଼ିମାନେ ତାକୁ ପସନ୍ଦ କରୁନାହାନ୍ତି। ଦ୍ୱିତୀୟ ପକ୍ଷରେ ମୁଁ କହିବି, ଯଦି ତାକୁ ବିଜ୍ଞାନ ଦୃଷ୍ଟିଭଙ୍ଗୀରୁ ବୁଝେଇ ନ ଦିଆଯିବ, ଆଜିର ଯୁବ ସମାଜ ତାକୁ ମାନିବାକୁ ପ୍ରସ୍ତୁତ ହେବେନି। ଯଦି ଥରେ ବୁଝିଯିବେ ବିଜ୍ଞାନ ମାଧ୍ୟମରେ, ଉଦାହରଣ ସ୍ୱରୂପ ସନ୍ଧ୍ୟାବେଳେ ଗୋଟେ ପିଲାକୁ କହିଲା, ତା ମା କହିଲା, ମା ଲୋ ତୁ ଟିକେ ସନ୍ଧ୍ୟା ଦେଇଦେ, ସେ କହିଲା ଦେଉଛି, କିନ୍ତୁ ଟିଭିରୁ ସେ ଆନନ୍ଦ ପାଉଛି, ସେ ଯାଉନି। ମା ଯେତେବେଳେ କମ୍ପ୍ଲେନ୍ କରୁଛି, ମାଆକୁ ସେ କହୁଛି କାହିଁକି ଦେବି, କ'ଣ ଦରକାର, ଆର ଉଦ୍ଦେଶ୍ୟ କ'ଣ ବୁଝେଇ ଦେ। ଯଦି ମା ବୁଝେଇ ଦିଅନ୍ତା ଯେ ଏଇ ଗୁଆ ଘୃତରେ ଯେଉଁଟା ଲହୁଣୀରୁ ତିଆରି ହେଇଛି, ଏଇ ଘିଅଟା ଯଦି ଆମେ ଜାଳିବା ତାହେଲେ 1.5 ଟନ୍ ଅକ୍ସିଜେନ୍ ପାଇବା ଏବଂ ମା ବୃନ୍ଦାବତୀଙ୍କ ମୂଳରେ ଦେଲେ ଆହୁରି ମିଳିବ। ଯଦି ଭାରତର ପ୍ରତ୍ୟେକ ବ୍ୟକ୍ତି ଏଇଭଳି କରିବେ, ଭାରତ ପରିବର୍ତ୍ତନ ହେଇଯାଆନ୍ତା।
तेणु ऑक्सीजन सुंदर भाव में मिल पारंता। ये जो विज्ञान भित्तिक आध्यात्मिकता को बुझे पार लोक से समाज में दिन को दिन अधोगति होची। तेणु युव सम्राट जदि 24 घंटा भितर गोटे घंटा जदि भगवान आड़ को दियंते एवं मोबाइल रु दूर रहते। मोबाइल सब आवश्यक नहीं, जो निहाती दरकार से खोलिया कथा। ये मोबाइल खराब कर सिनेमा टीवी जो खराब जिनस इंद्रिय सुखपाई से लगी जाने आनंद पाइक जीवन टाक बर्बाद कर अतीन्द्रिय सुखर वंचित होती परमानेंट सुखर वंचित होती।